ହାଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। କିଛି ସମୟ ପାଇଁ ଭିଡ଼ିଓଟି ଦେଖନ୍ତୁ, ଏମାନଙ୍କର କଥା ଶୁଣିଲେ ଆପଣମାନେ ବି ତାଜୁବ ହେଇଯିବେ। କହୁନ୍ ପିଲାମାନେ। ହାଇ ଗାଇସ୍ ମାନେ, ହାଇ ସାଙ୍ଗମାନେ, ତୁମକୁ ଜୁହାର କରୁଛୁ। ଆଉ ଆମେ କିଛି କହିବାର କେ ଯାଉଛୁ। ଦେଖ, ଶୁନ ତୁମେ ଭଲ କରି, ହେଲା। ଆଉ ଆମକୁ କାଣା ତୁମେ ପସନ୍ଦ ନାଇଁ କର? କା ଆମର ସାର୍ଟ ପ୍ୟାଣ୍ଟ ମଇଲା ଅଛେ କି ଆମେ ସ୍କୁଲ ନାଇଁ ଯାଏସୁ, କି ଆମେ ଚାକରି ବାକରି କରୁଛୁ, ନାଇଁ କରୁଛୁ? ଦେଖ, ଯେନ୍ତା 10 କଟା 100, ସଭେ ମିଲିମିଶିକିନା ଥିବାର କଥା, ହେନ୍ତା ନାଇଁ ହେବାର କଥା। ଆଉ ଯେନ୍ତା କି ଦେଖ, ଏମାନେ ଯେନ୍ତା କହିଲେ, ଆଉ ସବକର୍ ସାଙ୍ଗେ ମିଲିମିଶିକିନା ରହିବାର ଅଛି। କାଣା ଆମେ କଲା ଅଛୁ, ତ କାଣା ହେଲା, ଆମର କପଡ଼ା ଲତା ମଇଲା ଅଛେ। ତୁମେ ଇଟା ନାଇଁ ଭାବ କି ଆମର କପଡ଼ା ଲତା ମଇଲା ଅଛେ, ଲେକିନ୍ ଆମେ ଇଟା ଭାବସୁଁ କି ଆମେ ସବକର୍ ସାଙ୍ଗେ ମିଲିମିଶିକିନା ରହିମୁ। ଆମେ ଘାଇ ଲେଖା, ତୁମେ କି ଅସ୍କଟାସ। କାଣା ବିହା ଘରରେ ବି ନାଇଁ ଡାକ, ବାର୍ଥଡେରେ ବି ନାଇଁ ଡାକ, କି ପାର୍ଟି ଭୁଜି ପାର୍ଟି ବେଲେ ବି ନାଇଁ ଡାକ, କି ଘର ଦେଖା ବେଲେ ବି ଯିବ ବୋଲି କାର୍ଡ ବି ନାଇଁ ପଠାସ। ଲେକିନ୍ ଆମେ ହେନ୍ତା ନାଇଁ। ବୁଲି ବି ନାଇଁ ଡାକସ। କି ନା, ନାଇଁ, ସଭେ ଡାକବ, ମିଲିମିଶିକି।